ໂອ້ຍ ຄ່ອຍຄ່ຳລົງແລງພີ່ນ້ອງເອີຍ ແສງແດດອ່ອນໆ. ໃນທີ່ສຸດສອງສ່ຽວກະສຳເລັດໄດ໋ພີ່ນ້ອງ ໄຮ່ບັກໃຫຍ່ນີ້. ເກັ່ງບໍ່ພີ່ນ້ອງ ເກັ່ງບໍ່? ປ້າບົວກັບເພື່ອນສາວ ສຸດຍອດ ສຸດຍອດນີ້ ແລ້ວໄຮ່ເສີຍເດີຈ້າ. ຄັກພີ່ນ້ອງ ຄັກ. ກາບສະບາຍດີຍາມແລງຈ້າ ຄ່ອຍຄ່ຳລົງແລງ ແສງແດດອ່ອນໆ ງາມໆ ສີເຫຼືອງທອງໆ ພີ່ນ້ອງເອີຍ. ໂອ້ຍ ອັນນັ້ນຫາບໍ່ຖືຂຶ້ນມາ ບໍ່ ຖືບໍ່? ຫຍັບຂຶ້ນໄຮ່ເທິງອີກຈັກໜ້ອຍ ຈັ່ງຊິພາກັນເລີກລາກັນພີ່ນ້ອງ. ເອົາອີກກ່ອນຈັກໜ້ອຍໜຶ່ງ ກຳລັງມ່ວນບາດນີ້ ແດດອ່ອນໆ ແລະມີລົມມາ. ຖືກໍໄດ້ເດ້ ຮົ່ມນະ ມີຮົ່ມແຫຼະ. ໂອ້ຍ ງາມ ວິວຍາມແລງເດ້ພີ່ນ້ອງເອີຍ. ງາມໆ ຢູ່ທົ່ງ ລົມພັດວີໆ ເຢັນໆ ບາດນີ້ ຕ່າງກັນລິບລິ້ວກັບມື້ວານ ຕ່າງກັນລິບລິ້ວເລີຍ. ວ້າ ສຽງລົມພີ່ນ້ອງ. ນ້ອງບິກກັບພໍ່ກໍສຳເລັດແລ້ວຈ້າ ລຸງພອນມາຊ່ອຍມັດໃຫ້ ນີ້ພີ່ນ້ອງ. ແບບນີ້ກໍຄືແນ່ເນາະພີ່ນ້ອງ ເຫັນວ່າເປັນພອນເຂົ້າແນ່ເນາະ. ເອີຍ ເຂົ້າອັນງັນ ຫຼືວ່າເຂົ້າໃຫຍ່ກໍຊິໄຄແນ່ກວ່າເຂົ້າອັນກາງປ້າບົວນີ້ ໄຄແນ່ຈັກໜ້ອຍ. ກໍຖ້າມາລຸ້ນກັນນະ ສາມໄຮ່ຂອງປ້າບົວ ປ້າບົວຊິໄດ້ຈັກສອບ ຖ້າມາລຸ້ນກັນຈ້ະພີ່ນ້ອງ. ຄ່ອຍຄ່ຳລົງແລງນຳ ມັດອີກຈັກເລັກນ້ອຍກໍຊິພາກັນຂຶ້ນໄປຫາແຕ່ງຢູ່ຄົວກິນສູ່ເພື່ອນສາວກິນແລ້ວຈ້ະພີ່ນ້ອງ. ດຽວກໍຄ່ຳໆ ກໍເມືອສົ່ງພຸ້ນລະ ມັດອີກຈັກເລັກຈັກນ້ອຍ ກຳລັງມ່ວນ. ພອນເຂົ້າຊິຕ່າງເຂົ້າອັນກາງໄດ້ບາດນີ້ ເຂົ້າງັນ. ໄຮ່ນີ້ ແລ້ວກະມື້ອື່ນຊິບຸກໄຮ່ນີ້ກັບໄຮ່ທີ່ລຸງພອນກັບນ້ອງບິກຕັດນີ້ແຫຼະ ເຫຼືອສອງໄຮ່ບາດນີ້ພີ່ນ້ອງ. ແລ້ວມື້ໃດກໍປັ້ນມື້ນັ້ນ ລອງເບິ່ງວ່າຊິສຳເລັດບໍ່ ມາເບິ່ງກັນພີ່ນ້ອງ. ເພື່ອນສາວປ້າບົວກໍສູ້ຂະໜາດເດ້ພີ່ນ້ອງ ເບິ່ງແດ່ ເພິ່ນນະຊຳນານກວ່າປ້າບົວອີກ ມັດເຂົ້ານະ. ເຫັນວ່າຜູ້ຈົບຜູ້ງາມແນວນີ້ກໍເຮັດວຽກເກັ່ງກະເດາະກະເດາະ. ຜູ້ໃດສົນໃຈກໍຕິດຕໍ່ມາເດີພີ່ນ້ອງ ໂສດຈ້າ ໂສດ. ຜູ້ໃດຢາກເອົາໄປລ້ຽງໄປເບິ່ງກໍຕິດຕໍ່ມາເດີ ຢູ່ຜູ້ດຽວພ້ອມນີ້. ເວົ້າຫຼາຍປ້າບົວ ເວົ້າຫຼາຍບໍ່. ມັດເຂົ້າດີກວ່າຈ້າ ຈັ່ງຕາມຂຶ້ນເຮືອນຂຶ້ນຊານນຳກັນເດີພີ່ນ້ອງເດີ. ແຕ່ງຢູ່ຄົວກິນຍາມແລງພຸ້ນແຫຼະຈ້າ. ປົ່ນກົບອີກແລ້ວພີ່ນ້ອງ ອາຫານແລງຄອບຄົວປ້າບົວ ສູ່ເພື່ອນສາວກິນ. ກໍຊິເຮັດແຈ່ວກົບ ຫຼືວ່າປົ່ນກົບກິນຈ້າ. ຍາມນີ້ແຊບໄດ໋ພີ່ນ້ອງເອີຍ. ເພື່ອນສາວບໍ່ໜີນະ ເພື່ອນສາວບໍ່ໜີບໍ່ມື້ນີ້? ບໍ່ ນັ່ງກິນເຂົ້າແລງນຳກັນແນ່ນອນແມ່ນບໍ່ມື້ນີ້? ແນ່ນອນ. ເພື່ອນສາວບໍ່ໜີນະເດີ ເພິ່ນວ່າ ເພິ່ນເວົ້າກ່ອນເລີຍ. ໃສ່ນ້ຳຫຼາຍໆ ຊັ້ນຊິເອີ້ນວ່າແຈ່ວປົ່ນບໍ່ເນາະພີ່ນ້ອງ. ໂອ້ຍເຮີ້ຍ ບ່ວງເຮີ້ຍ ບ່ວງ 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 ບ່ວງ. ຜັກເພິ່ນກໍລວກແລ້ວຮຽບຮ້ອຍພີ່ນ້ອງ. ຜັກນີ້ລວກແລ້ວເລີຍ ໜຶ້ງແລ້ວເລີຍເດີພີ່ນ້ອງນີ້ ໂຕນີ້ນະ ໂຕນີ້ຊິກິນສົດນີ້. ຜູ້ຢູ່ກັບຜູ້ເອີຍ ມາເດີພີ່ນ້ອງເດີ ມາກິນເຂົ້າແລງນຳກັນເດີນີ້. ປົ່ນກົບແຊບໆອີກແລ້ວຈ້າ ແຊບເດີ ປົ່ນກົບຍາມນີ້. ໂອ້ຍ ໃສ່ຫຼາຍນົວຫຼາຍ ໃສ່ຫຼາຍນົວຫຼາຍ ໃສ່ຫຼາຍແຊບຫຼາຍ. ໃສ່ຫອມເຍີະໆນີ້ ປ້າບົວມັກ ໃສ່ຫຼາຍໆ. ຕົວເລີ ນະ ເຜັດຢູ່ໝາກພິກ ໃສ່ ພີ່ນ້ອງຢາກກັນເຫັນລຸງພອນເຮັດແຈ່ວປາ ມື້ໜ້າກ່ອນເດີພີ່ນ້ອງເດີ. ແຈ່ວປານະ ແຈ່ວປາທີ່ເຮົາກິນຫວ່າງເວັນນີ້ເດ້. ແຈ່ວຈ້ຳປາເຈົ້ານະ ແຊບໆ ລຸງພອນລາວເຮັດນະ ແຊບອີ່ຫຼີ. ເຫັນວິທີເຮັດ ມື້ໜ້າກ່ອນຈະໄດ້ປາອີກ ຊິໃຫ້ລຸງພອນເຮັດໃຫ້ເບິ່ງ. ມື້ນີ້ມັນ ພີ່ນ້ອງ ຊ່ວງປ້າບົວເຮັດແຕ່ງຢູ່ຄົວກິນຕອນທ່ຽງນະ ລູກຄ້າເຜີປ້າບົວມາ ວຸ້ນກັບລູກຄ້າ ມັນວຸ້ນວາຍແລ້ວ ມັນກໍເລີຍບໍ່ໄດ້ຖ່າຍວິທີເຮັດກິນເຂົ້າຫຍັງໃຫ້ເບິ່ງ. ວຸ້ນອີ່ຫຼີ ບາງທ່ຽງນີ້ນະ ປ້າບົວວຸ້ນແຮງ. ມີເວລາໂອກາດໜ້າ ພີ່ນ້ອງ ຊິເຮັດໃຫ້ເບິ່ງ. ແຊບແລ້ວຈ້າ ພີ່ນ້ອງ ເຫັນບໍ່ນີ້ ແຈ່ວກົບປ້າບົວນີ້ ເຄິ່ງຄົກໃນໜຶ່ງ. ໂອ້ ຢູ່ເນາະ. ໄປ ກິນເຂົ້າແລງນຳກັນຈ້າ ພີ່ນ້ອງຈ້າ. ລຽບຮ້ອຍ ອາຫານແລງປ້າບົວ ມາຈ້າ ພີ່ນ້ອງ ມາແຊບໆນຳກັນຈ້າ ປົ່ນກົບ ອາຫານບ້ານໆ ແຕ່ວ່າແຊບໆຈ້າ. ນ້ອງ ມາ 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 ມາຈ້າ. ສະບາຍດີພີ່ນ້ອງ ຍາມແລງ. ສະບາຍດີພີ່ນ້ອງ ມາເດີ ກິນເຂົ້າແລງນຳກັນເດີ. ຈ້າ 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 ມາພີ່ນ້ອງມາ. ບໍ່ນີ້ນະ ປ້າບົວກໍຍັງບໍ່ທັນໄດ້ອາບນ້ຳອາບໃນດອກ ມາກໍແຕ່ງຢູ່ຄົວກິນຕໍ່ເລີຍ ແລ້ວພຸ້ນລະ ເສັດສັບພຸ້ນລະ. ມາພີ່ນ້ອງ ສະບາຍດີຮອບຄ່ຳຈ້າ ສະບາຍດີຮອບຄ່ຳເດີພີ່ນ້ອງເດີ. ສ່ວນນ້ອງບິກກຳລັງກ່ຽວໄຂ່ ຄະລຸກຄຸກຂຸນ ພີ່ນ້ອງ ບໍ່ກິນເດີ ປົ່ນກົບນີ້ເດີ. ກິນອີ່ຫຍັງ ເອີ ມັນຄືບໍ່ເຮັດອ່ະ. ກິນຫຍັງນະ. ເອົາມາເລີຍ ເອົາມາເລີຍ ມາຫາເອງ ມາຫາເອງ. ມາ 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 ກິນແລ້ວຊິໄດ້ແຍກຍ້າຍກັນພັກຜ່ອນ ນີ້ເມື່ອຍແລ້ວໃດ໋. ມາບັກຫຳ ເອົາໄປນຳ ຫຳບອຍກໍໄດ້ເຂົ້າບ້ານໄວແດ່ມື້ນີ້ພີ່ນ້ອງ. ສະບາຍດີຄ່ະ ມາ ມາກິນເຂົ້າພີ່ນ້ອງເອີຍ. ແຈ່ວເຖິງແຈ່ວ. ປົ່ນກົບໃຫຍ່. ມັນຢູ່ຂ້າງໜ້າຄືບໍ່ອື່ນຢູ່. ແຊບເລີຍ ປົ່ນກົບຍາມນີ້ ຫາວເລີຍ. ອັນນີ້ຄົນລະອອກເລີຍ ຜູ້ກີ້ກໍຕາຍ. ໄດ້ບໍ່ມື້ ຕ້ອງໄດ້. ມື້ອື່ນໄດ້ພັກບໍ່? ຮະ? ບໍ່. ອ້າວ ເອົາເບຍມາແລ້ວ. ເຮົາຢູ່ກັບລົດມາຍັງແມ່ນປີ ສ່ຳນັ້ນ ນອກຈາກລົດໄຟໄໝ້ມັນຈັ່ງຊິໄດ້ຢຸດ. ແມ່ນນ້ຳມັນຫາກແລ້ວເດ້ ຢຸດເລີຍ. ສຶກສາ ມັນຄ່ອຍກະໂດດ ມັນເກັ່ງເລື້ອຍໆໆ. ໃສ່ນ້ຳມັນພາວເວີລົງປຸກພວງມາໄລມັນນະນະ ກ່ຽວພວງມາໄລ. ແຈ່ວຈ້ຳປາ ລຸງພອນເຮັດແຕ່ທ່ຽງ ແຊບໆ. ມັນໃສ່ນ້ຳມັນພາວເວີລົງ ແຈ່ວເບິດ ແຈ່ວເບິດ ຫົວແປັບມັນ ແປັບມັນ. ກິນເດີ ຈະໄມ່ອີ່ມໆ ນຳມາ. ໄປເຂົ້າຮ້ານຫ້ວຍເຕົາ ຊື້ແກງໄກ່ໃສ່ມົດແດງ ໂອ້ໂຫ ຍອມ. ເປັນໄງ ບໍ່ກິນ ບໍ່ກິນມົດແດງເລີຍ. ກິນມັນອອກທາງເກົ່າ. ມັນແຊບໆເນາະ ກິນເບິ່ງກັນນະ ກໍວ່າບໍ່ມັກກິນມັນລະບໍ່ກິນເນາະ. ເຄີຍກິນແລ້ວ ກິນແລ້ວມັນຂຶ້ນຫົວພີ້ ມັນອອກທາງເກົ່າ. ເຈົ້າທອດໄຂ່ໃສ່ໄຂ່ມົດແດງ. ມັນຕ່າງຫຍັງກັບອັນກູກິນ ມັນໄຂ່ມົດແດງລະຄັນຫູນະ. ມັກດຳ ແພ້ຄົນລະແບບເນາະ. ໂອ້ ລູກຊາຍຂ້ອຍຍັງກ່ຽວໄຂ່ຢູ່ພີ່ນ້ອງເອີຍ ໝູຊິອີ່ມແຫຼະ ລູກຊາຍຫຼ້າຂ້ອຍ. ກະປູນີ້ກິນໄດ້ ຄັນກິນຫຼາຍໆແລ້ວມັນຄັນຄໍຄັນ. ມື້ນີ້ເພິ່ນ ອາກາດບໍ່ຮ້ອນ ມື້ນີ້ເພິ່ນລົງໄປຕັດເຂົ້າຊ່ອຍພໍ່ ເພິ່ນຫຍອກກັນງຸ້ງງິ້ງງຸ້ງງິ້ງ ສຽງເວົ້າກັນ ຫຍອກກັນແຍ່ແລ້ວ ເຂົ້າລົດຖີບອີ່ພໍ່ຫັກສອງເທື່ອ. ຕັດບໍ່ພໍໄດ້ຄອງແຕກ. ມາແລ້ວກະ ເຄື່ອງຕັດເຂົ້າກະແລ້ວພໍດີບໍ? ໄຄຢູ່ເນາະ. ຍອດຊິ້ນສ່ວນລົງຊັ້ນເອົາອີກ ຫັກຂ້າງນີ້ບໍ່ ຫັກຂ້າງນີ້ ໂອ້ຍ ບອກໃຫ້ໄລ່ເບົາເຄື່ອງ ມັນໄປໄລ່ເບົາແຂນມັນ. ສຽງ ອັນນີ້ມັນເຂົ້າລົດຖີບ ເຂົາຂໍເອົານຳເຂົາ ເຂົ້າລົດຖີບອ່ະ. ມັນຕັດແລ້ວ ຕັດແລ້ວ ແລ້ວເຮົາຕັດມັນຕ່ຳເລີຍ ຕ່ຳຄົນທີ່ຕ່ຳແລ້ວຕ່ຳອີກໜ້ອຍ ມັນສະເທືອນເນາະ. ມັນເປັນທາງບາງໆນີ້ນະ. ເລີຍຫັກ ທີແລກຫັກຂ້າງຂວາເດ້ ຕັດໄປອີກຂ້ອງຫັກຂ້າງຊ້າຍ ໂອ້ໂຫ ມັນກໍບໍ່ພໍອີກເດ້ ຍັງໄຄຢູ່ໃນລົດຊາເລັ້ງຍັງຫຼາຍ ໂອ້ຍ ໃນລົດຊາເລັ້ງໄຄຍັງບໍ່ແລ້ວ. ຮຽບຮ້ອຍ ແລ້ວກໍແມ່ນ ມັນຈະມັນຢ່າງດຽວບັດ ມື້ນີ້ແກງມາປັ້ນໂລດ ຫາກບໍ່ແມ່ນຕອນເຊົ້າດອກປັ້ນນະ ສາມລົດເທົ່ານັ້ນຄົນນະບໍ ມັນເປັນຕອນບ່າຍ ມັກມື້ໜ້າ ຈົນຫັນໃຈສຸດ ອ່ອນດີເນາະ ຈັກແມ່ນມັນແນວໃດ ມັນກິນກໍບໍ່ໄປບໍ່ມາ ນ້ຳໝອກມັນແຫ້ງ ໂຕກະຕັກ ເຂົາໄປຮ້ານອ້າຍນະ ອ້າຍບ້ານພວກ ແຫ້ງໄດ ອ້າຍເຊິ່ງທີ່ປະສາດໄປຈັກໜ້ອຍນະ ທາງອ້າຍພຸ້ນ ບໍ່ໄດ້ເຂົ້າຫຼາຍ ໃຫ້ເອີ ຮ້ອນແລ້ວນະ ຄັນໄດ້ຮ້ອນ ໂອ້ຍ ກ່ຽວໄຂ່ລູກຂ້ອຍເປັນຕາກິນຂະໜາດ ພີ່ນ້ອງ ເຫັນບໍ່? ໃສ ມັນລຸງຄຳນະບໍ່? ເລີຍຂອງລາວໄປອີກ ຂ້າມຫ້ວຍໄປທາງພຸ້ນ ທາງໂຮງຮຽນນາປັງພຸ້ນເດ້ ກິນເດີມື້ນັ້ນ ເຮັດບັກຫຼາຍ ຂອງໃຜວະ? ຈັກຮ້ານນະ ຮ້ານໃຫຍ່ເຂົາວ່າ ອີກ 4-5 ມື້ເຂົາຂົນແລ້ວ ຮ້ານນັ້ນນະ 300 ກະສອບພໍ ຮ້ານດຽວ ຄັນປັ່ນໄດ້ນະ ຊ້ຳຊິເຮັດປ້າຍຜູ້ປັ່ນ ຜັກຍົກເລີຍ ເຮັດໄປລວດບາດດຽວ 300 ກະສອບ ມີຜູ້ 10 ຊົ່ວໂມງບໍ່? ໂທມາພໍ ພໍໄປຊ່ອຍເຂົາ ໄປເຊັນແລ້ວ ໄປຈອງ ຮ້ານດຽວ 300 ກະສອບ ເຂົາວ່າຄັນໄດ້ ເຂົາໄປຮັບຈ້າງ ເຊັນເນາະ ໄປເນາະ ໄປທັງສອງພໍ່ລູກ ໄດ້ສອງຜູ້ອີກບາດນັ້ນ ສະບາຍດີ ກໍສະບາຍດີ ກໍແລ້ວ ພໍດີເຮົາກໍແລ້ວພຸ້ນລະ ມື້ອື່ນຕອນແລງມັນໄດ້ນະ ເອົາມາພື້ນມັນ ມັນ ມັນແຕກຄືຊິມັນຈະທຳງານ ມັນຍັງມີເຟື້ອງ ມັນບໍ່ໄດ້ມີຫຍ້າໄດ໋ ມັນຕັດຂ້າງໄວ້ ໃຫ້ ລົມພັດແນວນີ້ໝົດຄືນນີ້ໂອ້ຍ ຕັດມ້ວນອັນນີ້ໃຫ້ເພິ່ນ ຄືໃຫ້ເນາະ ມາມ່ວນມື້ສຸດທ້າຍບໍ່? ມັນໃຫ້ແລ້ວ ເອີ ມັນລົມດີເນາະ ເຂົ້າມັນຢາກເປັນຕາຕັດເດ້ ເຈົ້າ ບໍ່ໄດ້ເຈົ້າຜູ້ມັດເຂົ້າຮົ່ມ ເຫື່ອແຕກ ເຫື່ອແຕກເຂົ້າຮົ່ມ ເພິ່ນວ່າໜາວ ລົມແຮງດີເດ້ມັນທຳ ບໍ່ມີຮອດແດດ ແໝ ເຈົ້າຄືບໍ່ມາກະຈຽບເພິ່ນກິນກັບປົນ ລືມ ມັນພໍດີກິນເດ້ນະ ລືມ ເປັນໝາກຊ້ອນອີກ ໝາກກະຈຽບ ຕົ້ນຊິຕາຍປ້າ ແລ້ວມັນເປັນໝາກເດ້ ເດ້ ແນວໝາກຍາວເອົາມາ ໄປປູກດູ ແນວຜູ້ເຖົ້າຕາຍ ຮະ ເອົາຜູ້ເຖົ້າຕາຍ ຍາວແລ້ວກໍວ່າ ໝາກກົກມັນໃນຄາແຂນນີ້ ໝາກກະຈຽບນີ້ມັນຄືຍາວ ແບບພັນຈັກ ພັນໃໝ່ ຄືບ່ອນໄປຢູ່ນະ ບ່ອນຮັກກະໂພດນີ້ເລີຍ ລາວປູກຢູ່ທຸກຢ່າງ ແບບສັ້ນແບບຍາວ ຍາວອັນກະຊ່ຳໂຕ ເຈົ້າຂອງຫ້ອງພັນນະ ມັນກໍ ເບິ່ງຄືຫຍັງກຸ ໝາກປາຍແມ່ ຄືບສອງຄືບນະ ຍາວທຳກະຈຸງອຳຫົວເສືອຂວດໃຫຍ່ ຄວາມຍາວ ໝາກປາຍມັນແນ່ນະ ລະວ່າໝາກກົກມັນເປັນແຂນຊິ ໝາກກົກມັນນະ ກິນໜ້ອຍດຽວອີ່ມເລີຍ ເພື່ອນມາ ຂາວຢູ່ ແລ້ວມັນດອກມັນບານເລີຍເຮີ້ຍ ມັນຊິສູ້ກູ ພໍດີກິນ ໂຕຊີມເບິ່ງແຫຼະ ມັນຊີມເບິ່ງເລີຍ ເປັນໃດ ບໍ່ມັກ ມັນມີຂີ້ ແດງໆ ມັນກໍຂີ້ ແຕ່ລະດີໄດ້ມັນເຈັບ ເອີ ໄຂ່ນ້ອຍທຳໄງເດ້ ແປດແປດແປດ ໃຫ້ຍັງບໍ່ ໃຫ້ຕະລຸງ ທີມງານ 100 ທີມງານ 100 ເຫຼືອ 50 ແລ້ວຕອນນີ້ ໄປເອົາລະ ອີຫຍັງນະ ກໍປະມານນັ້ນ ເປັນຕົ້ນນະ ຊື່ນະ ຢ່າງ 100 ຫຼື 50 ແລ້ວນະ ຄືເຮຍຫຼາຍກະໂດ ທີມງານໂອບັນດອງ ເປັນທີມງານ 100 ຄຳເດ້ ເສຍດາຍນະ ຮ້ານຫ້ວຍເປ້ນນະ ໂອ້ ເຂົ້າບັກຫຼາຍໜຶ່ງ ເຂົ້າໄປບໍ່ໄດ້ ທາງມັນລົ້ມ ພາກັນແລ່ນເຂົ້າໄປເບິ່ງ ບັດ ໂອ້ຍ ທາງ ກະດຽວວ່າເຂົ້າທາງເວີຍ ນັ້ນແລ້ວ ມັນລົ້ມ ລົ້ມ ເຊິ່ງກົກເປື່ອຍ ກົກເປື່ອຍກາງນະ ເຊິ່ງໃນຫັ້ນນັ້ນ ຊິຫຼີກໄປທາງໃດກໍບໍ່ໄດ້ບັດນີ້ ແລ້ວບັດນີ້ພວກໃດຈະໄປປັ່ນ ລົດນ້ອຍ ລົດດຸດຕິ ຫົວລົດດຸດນະ ບ້ານໂຊກ ລົດນ້ອຍເຂົ້າບໍ່ໄດ້ດອກ ຕ້ອງລົດດຸດເທົ່ານັ້ນເຂົ້າໄປໄດ້ ມັນແຮງເດ້ ບືນໄປແລ້ວມັນເຮັດນັ້ນ ດື່ມພຽງພໍ ລົດແຖວນະໄປນະ ລົງນະເຄິ່ງຕີນນະ ດຽວມັນເອົາຂຶ້ນມາແຫຼະ ເບິ່ງແນ່ ຄັນນາເຮົານະ ມັນບໍ່ໄດ້ໄປທາງໝູນທາງ ມັນລັກເຊິ່ງລົດງຸ່ມງາງງຸ່ມງາງ ມັນກະປຸ້ງ ຕີນມັນມາປັ່ນເຮົາເລີຍ ລົດໃຫຍ່ຂະໜາດນັ້ນກໍເຂົ້າບໍ່ໄດ້ ມັນຕ່ຳ ເອີຍ ມັນສູງ ເອີ ແລະ ລົດແກ່ດິນບໍ່ ລົດດຸດນັ້ນ ເອົາລົດດຸດລາກນັ້ນ ລົດຂອງເຂົາ ອັນ ເມກເຈຊານັ້ນ ລົດຄັນນັ້ນກໍເຂົ້າໄປນັ້ນ ລົດຟອດນະ ມັນບໍ່ຢ້ານຕິເນາະ ບໍ່ຢ້ານ ອີ່ມແລ້ວພີ່ນ້ອງ ຟັງໄປເລີຍມັນເຮັດ ອຳລາພາຈາກແລ້ວຈ້າ ຂອບຄຸນທີ່ເຂົ້າມາໃຫ້ກຳລັງໃຈປ້າບົວເດີຈ້າ ປ້າບົວກະກ່ຽວເຂົ້າກະກ່ຽວແລ້ວມື້ນີ້ຈ້າ ອີກ 2 ມື້ກະຄືຊິສຳເລັດເສັດສິ້ນພໍດີແລ້ວຈ້າ ເກັບກູ້ແລ້ວຮຽບຮ້ອຍອີກ 2 ວັນ ໄປແລ້ວຈ້າ ພົບກັບປ້າບົວໃນຄລິບໜ້າຈ້າ ສະບາຍດີ ສະບາຍດີ.